ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་པའི་ནང་ཨི་ཀ་ཏེ་ནེ་ཌོག་ཊར་དེལ་ལྡན་རྣམ་རྒྱལ་ལེ་སྐད་ད་མཛད་དེ་ཡོད། ཁོང་ཏེ་ནེ་ང་ཏང་School of Agriculture Science and Technology, University of UT Ladakh གི་ཏེ་ནེ་ང་ཏང་པྲོ་ཕེ་སར་བཞུགས་ཏེ་ནོག། ཏེ་ནེ་དེ་རིང་ཁོང་ངིས་ང་ཏང་ཨི་ལ་དྭགས་སི་ནང་དག་ས་ང་ཏང་ཏེ་ནེ་སོ་མ་བེས་ཏེ་ཡོད་ཁན་School of Agriculture Science and Technology སྐོར་ལ་ཏེ་ནེ་ཞིབ་གསལ་མོལ་ལ་མཛད་ཅེས་ནོག། ཚང་མའི་སང་སྔོན་ལ་ཏེ་ནེ་ཌོག་ཊར་ལེ་དེ་རིང་སྒྲིག་རིམ་པའི་ནང་དགའ་བསུ་ཞུ་ཡིན། ཇུ་ལེ། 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 ཌོག་ཊར་ལེ་ཏེ་ནེ་ང་ཏང་དྲི་བ་དང་པོ་ཁེ་ཏེ་ནང་ང་ཏང་ཏེ་ནེ་ལ་དྭགས་སི་ནང་དག་ས་ང་ཏང་ཨེག་རི་ཀལ་ཅར་ཀོར་ཞུས་ཏེ་འོང་ལེ་ཇུ། ཀའོ་ཁེ་ཏེ་ནང་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ང་ཏང་ས་བད་པ་ནང་འབྲེལ་ཏེ་ཏེ་ནེ་སློབ་སྦྱོང་མཛད་ཅེས་སི་ཏེ་ནེ་ང་ཏང་སོ་ན་ཞིག་ངེ་ཞེ་རང་ཕེ་མཛད་དེ་ནོག། ཏེ་ནེ་ང་ཏང་ཨི་School of Agriculture Science and Technology བོ་ཅི་ནོག། ཏེ་ནེ་ཡང་ཨི་ནང་ང་ཏང་ཅི་ཅི་རིགས་ཏེ་ནེ་ང་ཏང་སློབ་སྦྱོང་མཛད་ཅེས་ལ་ང་ཏང་ཐོབ་ཅེས་སི་ནོག་འོང་ལེ་ཇུ། ཇུ་ལེ། ཚང་མའི་སང་ང་ལ་ད་ངས་རྒྱང་མཐོང་ཁང་ལེ་ཐུགས་རྗེ་ཆེ་ཞུ། ང་ཞེ་ཨི་ཀ་སྐབས་སལ་ཅེས་པ་རི་ཀ་ཚིག་གསུམ་ཞུ་ཅེས་ད་ཡ་ལེ། ཏན་ཏན་ལ་ཡ་ལེ་ཨི་ངེ་རང་ཞུ་ཁན་ནང་བཞིན་School of Agriculture Science and Technology ཡན་ལག་གཉིས་ཡོད་ཡ་ལེ། School of Agriculture Science and Technology Leh and School of Agriculture Science and Kargil ཡ་ལེ། ཨི་ཡན་ལག་ཡིན་ན་སྟེ་གཉིས་ཀ་University of Ladakh ཡིན་ན་སོ་མ་ཞིག་མིང་ཞུས་ཏེ་ནོག་ཡ་ལེ། ཨིན་ད་མིང་ཞུས་ཏེ་ནོག་ཡ་ལེ། ཨིན་ཀྱང་ཨི་དག་ས་སེན་ཊར་གཉིས་ཀའོ་ང་ལ་ཚང་མ་མཁྱེན་མཁྱེན་པ་ཡིན་ནོག་ཡ་ལེ། ང་ཏང་འུ་གཞུང་མངའ་སྡེ་2019ན་གྱུར་ཏེ་ཕལ་ད་UT གྱུར་ཏེ་སྟིང་ནེ་ང་ཏང་ཡན་ལག་ཌི་པཱརޓ་མེནཊ་མང་པོ་ཞིག་ཨ་ལག་ཨ་ལག་སོང་སྟེ་ང་ཏང་ཨིན་བ་སོང་སོང་ཨིན་བ་སྐྱོད་ཀྱག། ཏེ་ན་ཙོགས་ལ་2019ན་ང་ཏང་UT གྱུར་ཏེ་སྟིང་ནེ་སྐོ་ཤ་ཏེ་ནང་ཡན་ལག་དྲུག་ཡོད་ཡ་ཡོད་རེ་ལེ། ཡན་ལག་དྲུག་ཡོད་ཏེ་ཡང་ནེ་བརྟག་དཔྱད་ཁང་གཉིས་ཀ་བ་High Mountain Arid Agriculture Research Station ལེ་ཀ་བ་སྟག་ན་ཡོད་ཡ་ལེ། ཏེ་ན་ཙོགས་Mountain Arid Research Station Kargil ཀ་བ་ཀར་གིལ་ཡོད་ཡ་ལེ། སོང་བ་KVK བཞི་སོང་ལ་ཨི་six units པོ་ཁྱེར་ཏེ་ནང་གོ་ཝར་མེནཊ་ཌའི་ཌའི་རེག་ཤན་ཧི་སབ་བ་University of Ladakh ན་ཌེ་ཟིག་ནེཊ་ཅོས་ཡ་ལེ། ད་རང་ཉེ་ཐུབ་རང་ཨོ་གསྚ་ 8ན་ངའི་ཨོ་ཕི་ཤལ་ལི་དག་ས་བརྟག་དཔྱད་ཁང་གཉིས་ཟ་ཀའོ་High Mountain ཧ་མ་རི་ལེ་ནང་མེ་རེས་ཀར་གིལ་གཉིས་ཀ་དག་ས་ཨོ་ཕི་ཤལ་ལི་ཤུ་གི་ཀ་University of Ladakh ན་ཊྲན་སི་ཕར་སོང་སྟེ་ཡོད་ཡ་ལེ། ཏེ་ནེ་ཊྲན་སི་ཕར་སོང་སྟེ་སྟིང་ནེ་ཨི་ཀ་མིང་བོ་ཁྱེར་ཏེ་ནང་ཧ་མ་རི་ཡ་High Mountain Agri ཀ་སྟག་ན་ཡོད་ཡ་ལེ། སྐོ་ཤ་ཏེ་ང་ལ་ངན་མེ་ཡན་ལག་ཅིག་ནོག་ཀ་School of Agriculture Science and Technology Leh Campus ཏེ་ཀར་གིལ་ལ་School of Agriculture Science and Technology Kargil Campus ཡ་ལེ། སོང་པ་སྐོ་ཤ་ཏེ་ཡན་ལག་དྲུག་ཡང་ན་གཉིས་བརྟག་དཔྱད་ཁང་གཉིས་པོ་SAST Leh and SAST Kargil ནོག་ཡ་ལེ། ཡང་KVK བཞི་ཀའང་ཌེ་ཟིག་ནེཊ་སོང་སྟེ་ནོག་ཡ་ལེ། University of Ladakh ད་རུང་ཙ་པིག་ཏེ་ན་ཚིར་ཀ་མ་གྲུབ་པ་སང་ཨི་ཀ་ཡོང་བ་ལ་ཙ་པིག་འགོར་རོག་ཡ། ད་གཅིག་གཉིས་ཤིག་ན་ཤད་KVK ཡང་University of Ladakh ལེབ་ནོག་ཡ། སྐྱོད་པ་སང་ད་མི་མང་ཟ་རྒྱང་མཐོང་ཁང་ཏེ་ངས་ལྟོས་ཞུན་ཚང་གི་School of Agriculture Science and Technology ཡང་University of Ladakh ཡང་ཡན་ལག་སོ་མེག་ཕེས་ཏེ་མ་ན་ཟེར་ཁན་ཅིག་ཚང་མའི་དྲི་བའང་འདུག་པ་ཡ་ལེ། སོང་བ་ཡུ་ཚང་མའི་སང་ངས་ལྟོས་ཁག་ཅན་སོང་ནག་ཞིབ་གསལ་ཅོ་ག་སབ་ཀི་School of Agriculture Science and Technology སོ་མེག་མ་རུང་ངན་མེ་ཤེ་རི་ཀ་ཤི་མིར་ཁོ་རང་ནོག་ཡ་ལེ། མང་ཚ་ཏོ་མི་ཚང་མ་ཤེ་རི་ཀ་ཤི་མིར་ཟེར་ཅིག་མ་རྒྱུས་སོང་འདུག་པ་ཡ་ལེ། ཤེ་རི་ཀ་ཤི་མིར་ཤེ་རི་ཀ་ཤི་མིར། ད་ཏེ་ཤེ་རི་ཀ་ཤི་མིར་བོ་སྐོ་ཤ་ནེ་བེ་ཏེ་University of Ladakh ག་བཏང་སྟེ་SAST ལེ་ SAST ཀར་གིལ་མིང་ཐོགས་ཏེ་ཡ་ལེ། ཀ་ས་ཀ་ས་ལེ། ཀ་ས། ཏེ་ནེ་ཌོག་ཊར་ལེ་ད་ཉམ་པོ་ཏེ་ནེ་དག་ས་ང་ཏང་ཨི་School of Agriculture Science and Technology University of Ladakh པོ་ཏེ་ནེ་ང་ཏང་ད་གོ་མ་རང་ཏེ་ནེ་ང་ཏང་ལ་དྭགས་ལ་ང་ཏང་ཕེ་མཛད་དེ་ནོག་འོང་ལེ་ཇུ། ད་ཕ་མ་སུ་ཞིག་ཏེ་ནེ་ང་ཏང་ཕྲུ་གུ་ཞིག་ང་ཏང་ཏེ་ནེ་རང་ཕྲུ་གུ་ཞིག་ཏེ་ནེ་སློབ་སྦྱོང་ང་ས་ལ་ཅིག་དང་ཉམ་པོ་ཏེ་ནེ་ད་ཡུ་ནི་ཝར་སི་ཊི་བོ་ཀ་ཟུག་ཞིག་ནོག་རི་ཀོག་ནའིཛ་ཞིག་ཨིན་ནོག་མ་ནོག་ཟེར་ཏེ་ང་ཏང་ཐེ་ཚོམ་སུ་མ་མང་པོ་ཞིག་ཡོང་ནོག་འོང་ལེ་ཇུ། ད་ཨི་སྐོར་ལ་ཏེ་ནེ་ཌོག་ཊར་ལེ་ཅི་ཞུ་ཨིན། བདེན་པ་ང་ཡ་ལེ། གོ་མ་སྐོ་ཤ་ཡོད་ཟ་ནེ་ཡ་ལེ། སྐོ་ཤ་ཨེག་རི་ཀལ་ཅར་ཡུ་ནི་ཝར་སི་ཊི་ཡ་ང་ཏང་མེན་ཌེཊ་གསུམ་ཡོད་ནོག་ཡ་ལེ། བརྟག་དཔྱད་ཅོ་ཅེས་རི་སརཆ་ཨེགས་ཊེན་ཤན་ནང་ཊི་ཅིང་ཡ་སློབ་སྦྱོང་མཛད་ཅེས་ནང་ཚང་ཀ་མེན་ཌེཊ་ཡོད་ནོག་ཡ་ལེ། ཨིན་ཀྱང་ང་ལ་སྐོ་ཤ་ཡོད་ཟ་ནེ་ཨི་ཡན་ལག་དྲུག་ཀ་བེ་ན་ཊི་ཅིང་མེད་པིན་ཡ་ལེ། ཊི་ཅིང་མེད་པིན། ཊི་ཅིང་བོ་ངའི་སེན་ཊར་མེན་སྐོ་ཤ་ཀ་ཤི་མིར་ཡུ་ནི་ཝར་སི་ཊི་ཀོ་ལེཇ་མང་པོ་ཡོད་ནོག་ཡ་ལེ། ཏེ་ཚང་མའི་ཀ་ཊི་ཅིང་མེད་པིན། ཨིན་ཀྱང་ཨི་ཡན་ལག་དྲུག་པའི་ཀ་ཊི་ཅིང་མེད་པིན། ཁ་སྐ་ངའི་བརྟག་དཔྱད་ཁང་གཉིས་ཀའི་ན་མེ་རེས་ནང་ཧ་མ་རེ་ན་ཡ་ལེ། ད་ཡུ་ནི་ཝར་སི་ཊི་SAST དག་ས་School of Agriculture Science and University of Ladakh ལེབ་པ་ནེ་ཕར་ལ་ང་ཏང་འུ་གཞུང་མངའ་སྡེ་ཡ་ལེ། BSc Agriculture course ཅེས་ཟེར་ན་ང་ཏི་མེན་ཌེཊ་པོ་ཊི་ཅིང་ཡིན་ནོག་པ་ཡ་ལེ། ཨ་ཀ་སྐོ་ཤ་ཡོང་ཟེར་ན་མེད་པ་སང་ཨིན་ཀྱང་ད་ཨི་ཀ་ལེབ་ཨན་ཅིག་ང་ཡ་BSc Agriculture བོ་ཤུ་རུ་ཅོས་ཡ་ལེ་ཨེཌ་མི་ཤན་བོ། སོང་པ་སང་ཚང་མའི་སང་ང་ལ་ད་ངས་ལྟོས་ཞུན་ས་ང་ཏང་ལ་དྭགས་པ་མི་མང་ཚང་མ་ཕ་མ་ལྷན་རྒྱས་སློབ་ཕྲུག་ལྷན་རྒྱས་ཚང་མ་ལ་མ་བུམ་པ་རེ་ཡོད་སྤེ་ར་ནོག་གི་ང་ཏང་གོ་མ་རང་ཡ་ལེ། འུ་གཞུང་མངའ་སྡེ་UT ལ་དྭགས་གྱུར་ཏེ་སྟིང་ནེ་ཕརསཊ་པྲོ་ཕེ་ཤ་ནལ་ཀོརས་པོ་ཤུ་རུ་སོང་དོ་ཡ་ལེ། ང་ཏང་པྲོ་ཕེ་ཤ་ནལ་ཀོརས་ཟེར་ན་ང་ཏི་པྲོ་ཕེ་ཤ་ནལ་ཀོརས་ཅི་ཅི་ཡོད་རུང་ཟེར་ན་ང་ཏང་ཨིན་ཇེ་ནེ་རལ་ཟེར་ན་ང་ཏང་མེ་ཌི་ཀལ་ཌོག་ཊར་ཅོས་MBBS། ཨིན་ཇི་ནི་ཡ་རིང་ཟེར་ར་ཙོགས། ཏེ་ཡ་ཨེག་རི་ཀལ་ཅར་ཝེ་ཊེ་ན་རི་ཟེར་ཁན་འི་ཚང་མ་པྲོ་ཕེ་ཤ་ནལ་ཀོར་སི་ནོག། ཀ་བོའི་ནང་ང་ཏང་མང་ཚད་པོ་ཕྲུ་གུ་ན་ཏེ་ན་སབ་ཇེཀ་པོའི་ནང་མ་རྩལ་དང་སྦྱོང་བརྡར་སལ་ཡོང་ཡ་ལེ། པྲོ་ཕེ་ཤ་ནལ་ཀོར་སི་སོང་པ་སང་ང་ཏང་ཡུ་ཊི་གྱུར་ཏེ་ཕ་ལ་གོ་མ་རང་པྲོ་ཕེ་ཤ་ནལ་ཀོར་སི་པོ་ང་ཨེག་རི་ཀལ་ཅར་རེ་ཤུ་རུ་ཅོས་པིན་ཡ་ལེ། སོང་པ་འི་ཚང་མ་ཡོད་མ་ཐད་པའི་སྤེ་ར་ང་ཏང་ལ་ཚང་མའི་ཕེ་གི་འི་ཙོགས་ཀོར་སི་ཞིག་ང་ཏང་འགོ་ཟུག་ཏེ་ཡ་ལེ། ཨིན་ན་ང་ཏང་ལ་དྭགས་སི་ཡུ་ཊི་ན་སོ་མ་ལེ་ན། སོང་པ་སང་ཨིན་ན་BSc ཨེག་རི་ཀལ་ཅར་ཀོར་སི་ལེ་ཡང་ཡོད་ལེ། ཀར་གིལ་ཡང་ཡོད་ལེ། ཉིས་ཀའི་ཀ་སི་མལ་ཊེ་ནི་སི་ལི་ཉིས་ཀའི་ཀ་འགྲུལ་ལེ། ཧ་ལམ་ད་རུང་ཐོ་རེ་ནང་ཞིག་ནེ་ཕ་ལ་ཀོར་སི་ཡང་ཤུ་རུ་ཆ་ཅོ་ལེ། ཕྲུ་གུ་ཚང་མ་ཨེཌ་མི་ཤན་པྲོ་སི་ཇར་ནང་ནན་ཏེ་ཨེཌ་མི་ཤན་ནང་ནན་ཏེ་ཐོ་རེ་ནང་སྟེ་ཀ་ལཱས་ཡང་ཤུ་རུ་འགོ་ཟུག་ཅོ་ཏེ་ལེ། ཀ་ས། ཀ་ས། བདེན་པའི་རང་ཏེ་ནེ་ང་ཏང་མ་བཀྲ་ཤིས་བདེ་ལེགས་ཀྱི་ཏེ་ནེ་ང་ཏང་སྤེ་ར་ཨིན་ནོག་ལེ་ཇུ། ཉམ་པོ་ཌོག་ཊར་ལེ་ཏེ་ནེ་ཏེ་ཡོང་མོལ་ལ་མཛད་ན་ད་དག་ས་ང་ཏང་ཏེ་ནེ་ལ་དྭགས་སི་ནང་ཏེ་ནེ་ང་ཏང་རང་ད་ཨེག་རི་ཀལ་ཅར་ཀོར་སི་པོ་ཏེ་ནེ་ང་ཏང་ལ་དྭགས་སི་ནང་བིང་པ་སང་ཏེ་ནེ་ང་ཏང་ད་ལ་དྭགས་པའི་ཕྲུ་གུ་ལ་ཏེ་ནེ་ལ་དྭགས་སི་ང་ཏང་ས་ཆའི་བབས་ནང་བསྟུན་ཏེ་ཡོང་ལེ་ཇུ། ང་ཏང་ལ་དྭགས་སི་ནང་ཏེ་ནེ་འི་ཙོགས་སེ་སློབ་སྦྱོང་གུན་མཛད་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག། ཏེ་ནེ་འི་སང་ང་ལ་ང་ཏང་ཏེ་ནེ་ལ་དྭགས་སི་ནེ་ཕི་ལོག་ཡོང་ལེ་ཇུ། ང་ཏང་འགྲོ་སོང་མ་མང་པོ་ཞིག་ང་ཏང་སལ་ཏེ་ཏེ་ནེ་ཕ་མ་གུན་ནེ་ང་ཏང་འི་སློབ་སྦྱོང་པོ་སལ་ལ་ལ་ཏེ་ནེ་ང་ཏང་ཕྲུ་གུ་ཐག་རིང་གུན་ལ་ཏེ་ནེ་ང་ཏང་ཀ་ལ་པིན་པ། ད་ཌོག་ཊར་ལེ་ཀ་ཟུག་ཞིག་མོལ་ལེན་ཏེ་ནེ། བདེན་པ་རང་ང་ཏང་ཅི་ཞིག་ཀོར་སི་ཞིག་ཤུ་རུ་ཅོ་ན་ཡ་ལེ། ང་ཏང་གོ་མ་BSc ཨེག་རི་ཀལ་ཅར་ཨིན་ཅིག་ཨིན་ཇི་ནི་རིང་ད་མེད་ཏོག་མེ་ཌི་ཀལ་ལ་མེད་ཏོག། ཡ་པྲོ་ཕེ་ཤ་ནལ་ཀོར་སི་ཞིག་སུ་ཞིག་ཕྲུ་གུ་ཀ་བོ་མ་ནེ་12པ་སྟིང་ནེ་མ་རྒྱལ་ལ་སིལ་ཁན་ཅིག་ཨིན་ཕི་ཡ་པྲོ་ཕེ་ཤ་ནལ་ཀོར་སི་ཕི་ཡ་མ་ནེ་ཕི་ལོག་ག་ཆ་གོས་ཟེར་པིན་ཡ། འགྲོ་སོང་མང་པོ་ཞིག་བཏང་སྟེ་གོ་མ་ད་ཨེན་ཊྲེནས་ཨེག་ཛམ་བཏང་གོས་སོག། ཨེན་ཊྲེནས་ད་ཨིན་ནའང་བཏང་གོས་སོག་ཡ། ད་ལོ་ངའི་ཨེན་ཊྲེནས་མ་བོར་པིན། ཨིན་ཀྱང་ད་འི་བོའི་བཞག་སྟེ་ང་ཏང་ཕྲུ་གུ་ན་མ་ནེ་ཕ་མ་བོ་ན་མ་ནེ་པེ་ནེ་མང་པོ་ཞིག་ང་ཏང་སྐྱག་གོས་ཟེར་པིན་ཡ། ད་ཏེ་ཚང་མ་ང་ཏང་ང་ཏི་ཁམས་པའི་དོན་ལ་ང་ཏང་ཁམས་པའི་དོན་ལ་པྲོ་ཕེ་ཤ་ནལ་ཀོར་སི་པོ་སི་ཊཱཊ་ཅེས་སོ་མ་སོ་ཏེ་ཅན་ཅན་ནོག་ཡ་ལེ། ཏན་ཏན་ལ། ཏན་ཏན་ལ། ཀ་ས། ཏེ་ནེ་ང་ཏང་ད་འི་BSc ཨེག་རི་ཀལ་ཅར་རེ་ཏེ་ནེ་ང་ཏང་ཕྲུ་གུ་ཞིག་སློབ་སྦྱོང་མཛད་དེ་སྟིང་ནེ་ད་ཡང་ང་ཏང་ཏེ་ནེ་སྐོབ་ང་ཏང་ཀ་ཟུག་ཤེས་ཏེ་ནོག་ཌོག་ཊར་ལེ་ཅི་མོལ་ལེ། ཀ་ས་ལེ། BSc ཨེག་རི་ཀལ་ཅར་ཅོས་ཏེ་ཏེ་བོ་ཕན་ཐོགས་ཡོད་ཀྱག་ལེ། ང་ཏང་པྲོ་ཕེ་ཤ་ནལ་ཀོར་སི་གོ་མ་རང་BSc སིམ་པལ་BSc བོ་ཅོས་བཏང་ན་ཀ་ཏོ་ང་ཏང་ཨེག་རི་ཀལ་ཅར་ལས་ཁུངས་ན་མ་ཌི་པཱརޓ་མེནཊ་ང་ཏང་སོ་ནམ་པའི་ལས་ཁུངས་ན་ཡ་ཧོར་ཊི་ཀལ་ཅར་ལས་ཁུངས་ན་BSc ཨེག་རི་ཀལ་ཅར་བེསྜ་མ་ནེ་པོསྚ་མང་པོ་ཡོད་ཀྱག་ལེ། ཏེ་ནང་ཨེ་ལི་ཇི་བལ་ཆ་ནོག་ཡ་ལེ། ཏེ་ཡང་སུ་ཕྲུ་གུ་ཞིག་ཡང་ཨ་གེ་མཱས་ཊར་ཅོ་ཨིན་བསམ་ན་MSc ཨེག་རི་ཀལ་ཅར་ཅོས་སོ་ལེ། MSc ཨེག་རི་ཀལ་ཅར་ཅོས་ཏེ་ཡང་PhD ཅོས་ཏེ་སྟིང་ནེ་ཏེ་ན་ཙོགས་ངའི་ཙོགས་དག་སེ་School of Agriculture Science and Technology ཡ་SKUAST ཨིན་ཅིག་ཏེ་ན་ངའི་དག་སེ་ཙོགས་ལ་སའེན་ཊིསྚ་ཡ་ཨེ་སིས་ཊེནཊ་པྲོ་ཕེ་སར་ཙོགས་ལ་ཀ་PhD ཅོ་ན་ཀ་ཏོ་ནེཊ་ཀོ་ཙོགས་ཀོ་ལི་ཕའི་ཅོ་ན་ཏེ་ཙོགས་ང་ཏང་ཨིན་ནའང་ཅེས་སང་སྐབས་ཟེར་ནོག་ཡ། ཏེ་མེན་པ་བེངཀ་གུན་ནི་ནང་མང་པོ་སྐོབ་ཟེར་ནོག་ཡ། བེངཀ་ཨིན་ན་སྤེ་ཤལ་ཨེག་རི་ཀལ་ཅར་ཨོ་ཕི་སར་ཟེར་ཅིག་པོསྚ་ནང་བིང་ཅེས་ནོག་ལེ། བེངཀ་ཚང་མའི་ནང་། ཏེ་མེན་པ་ན་བཱརཌ་ཡང་ནོག་ཡ་ལེ། ན་བཱརཌ་ཡང་ནང་ཨེག་རི་ཀལ་ཅར་ཡང་པོསྚ་མང་པོ་བིང་ཅེས་ནོག། སོང་པ་སང་ཕྲུ་གུ་ན་འི་པྲོ་ཕེ་ཤ་ནལ་ཀོར་སི་པོ་ལེ་ཡ་ཅོ་ཅེས་སི་སྐབས་སོང་ན་ད་དག་སེ་དག་སེ་པོསྚ་པོ་ད་ཨིན་ནོག་ཡ་ལེ། ཏེ་མེན་པ་ཨེ་ཛ་ཨེ་གྲེ་ཇུ་ཨེཊ་ང་ཏང་ཝེ་ལིཌ་ཌིག་རི་ཞིག་ང་ཏང་ཁོ་ཐོབ་ཨིན་ནོག་ཡ་ལེ། ཐོབ་པ་སང་ཏེ་ཝེ་ལིཌ་ཌིག་རི་ཐོབ་པ་ཐོབ་ཏེ་ནེ་ཁོ་གྲེ་ཇུ་ཨེ་ཤན་སི་སྟིང་ནེ་ཅི་ཞིག་ཨེག་ཛམ་ཡོང་ནོག་ང་ཏང་མང་པོ་བཏང་ཅེས་སི་སྐབས་བེངཀ་PO ཨིན་ཅིག IAS ཨིན་ཅིག KPS ཨིན་ཅིག་ཅི་ཞིག་གྲེ་ཇུ་ཨེཊ་ལེ་ཝལ་ཨེག་ཛམ་ཚང་མ་ཕི་ཡ་འི་ཌིག་རི་ཝེ་ལིཌ་ཆ་ནོག་ལེ། ཀ་ས། ཀ་ས། ཏེ་ནེ་ཌོག་ཊར་ལེ་ད་ང་ཏང་ཨི་ནེ་ལ་དྭགས་སི་ང་ཏང་ཕྲུ་གུ་ཞིག་ང་ཏང་ད་དག་སེ་ང་ཏང་ཨེག་རི་ཀལ་ཅར་འི་ཀོར་སི་པོ་ཅོ་ཨིན་བསམ་ན་ཏེ་ནེ་ཁོ་ང་ཏང་ཀ་ཟུག་ང་ཏང་ད་རྩམ་པ་སིལ་ཁན་ཅིག་གོས་ས་ནོག། ཏེ་ནེ་ཡང་ང་ཏང་ཀ་ཟུག་ཞིག་ང་ཏང་ཨེ་ལི་ཇི་བལ་ཁོ་ཅི་གོས་ས་ནོག་ལེ་ཅོ། ཨ་ཆ། BSc ཨེག་རི་ཀལ་ཅར་ར་10+2ན་ཡ་ལེ། ཕི་ཟིགས་ཀེ་མི་སི་ཊྲི་བའོ་ལོ་ཇི་སའེན་སི་ཡོང་བ་ཅོ་ཡ་ལེ་ཁག་ཅན་པོ་ཡ་ལེ། ཏེ་ནེ་ང་ཞེ་ཨིན་ན་ཅབ་གོ་མ་རང་ཨེཌ་མི་ཤན་པྲོ་སི་ཇར་པོ་ང་ཨེཌ་ཝར་ཊའིཛ་པོ་ཅབ་བཏང་ཅིག་ཚང་མ་སང་སོ་ཏེ་མེད་དེ་སྤེ་ར་ལྟོས་སོང་གི་ང་ཏང་ཨི་མི་ཁ་ཅིག་གི་མ་ནེ་ཨན་ནོན་མི་ཞིག་གི་ཨི་ཌིག་རི་བོ་ICAR རི་ཀོག་ནའིཛ་མ་ནོག་ཟེར་ཁན་ཅིག་འུ་ཡ་ཅིག་སྤེལ་ཚར་རེ། སྐྱོད་པ་སང་ཏེ་བོ་ནིའུས་པེ་པར་ཨརཐ་ནིའུས་ང་ཨརཐ་ནིའུས་ཟེར་ཅིག་ང་ཏེ་ལེ་ནིའུས་པེ་པར་ཅིག་བི་ནོག་ཌེ་ལི་ནིའུས་པེ་པར་ཅིག། ཏེ་ན་ཏེ་བོ་ལོ་ཀི་ICAR རི་ཀོག་ནའིཛ་མ་ནོག། སི་ཊུ་ཌེནཊ་ནུ་ཀེ་ནེ་ཀེ་རི་ཡར་རི་ཀ་མ་ནེ་ཡུ་འགག་སྐྱིལ་ཡོང་ཅེས་ནོག་ཟེར་ཅིག་འུ་ཡ་མང་པོ་སྤེལ་ཚར་རེ། ཏེའི་སྐོར་ལ་ངས་ཏེ་བོ་ཞུན་ཚང་མ་ག་ལེ་ང་མ་ནེ་ཞིབ་གསལ་ཅོ་ཅེས་མ་ཁག་སོང་། ཏེ་ནེ་ཡུ་ནི་ཝར་སི་ཊི་ལ་ད་ཨིན་ན་ནིའུས་གུ་ཏེ་ཡུ་ལ་ནང་སལ་ཟེར་མ་ག་མང་ཚད་པོ་མི་ཚང་མ་འུ་ཡ་ཡོང་ཀ་མ་ལྡན་ཤེས་སེ་ཡུ་ནི་ཝར་སི་ཊི་ཇ་བ་པོ་ལྡན་ཅིག་མ་ཤེས་ཟེར། སྐྱོད་པ་ཏེ་བོ་ངས་ཏེ་བོ་སོང་ཁག་ཅན་ཚང་མ་གི་དག་ས་རང་དག་སེ་ICAR རི་ཀོག་ནའིཛ་ཨིན་ནོག་མ་ནོག་ཟེར་ཁན་བོ་ཌིག་རི་ག་ངས་ཞིབ་གསལ་ཅོ་ཨིན་ཚང་མ་ག་ལེ། ང་ཏང་BSc ཨེག་རི་ཀལ་ཅར་ཅི་ཞིག་ཅོ་ན་ཡ་ལེ། BSc ཨེག་རི་ཀལ་ཅར་བོ་ཧར་ང་ཏང་སི་ཊེཊ་ནང་UT ནང་ཡོད་ཀྱག་ལེ། ཧ་ལམ་ཧ་ལམ་མང་པོ། སོང་པ་སང་ ཏེ་ན་ ICAR རོལ་བོ་ཅི་ནོག་ཟེར་ན་ICAR བོ་ཅི་ནོག་ཟེར་ན་ Indian Council for Agriculture Research སོང་། ICAR བོ་བརྟག་དཔྱད་ཁང་ཟེར་ནོག་ཨིན་ཅེས་པོ་ཡ་ལེ། བརྟག་དཔྱད་ཁང་ཟེར་ནོག་རི་སར་ཆ་ཡོང་ཀ་བོ་མ་ནེ་ 1926 ལོ་ 100 ཐལ་མ་ནེ་ཐལ་ཨི་ཀ་ཨེས་ཊེབ་ལིཤ་སོང་དུག་ཡ་ལེ། ད་ཁོང་ནི་མང་ཆེ་བོ་ཨེག་རི་ཀལ་ཅར་ན་ཨེ་ཇུ་ཀེ་ཤན་རི་བརྟག་དཔྱད་ན་ཨེགས་ཊེན་ཤན་ག་ཕྱག་ལས་ཟེར་ནོག་ཡ་ལེ། མ་གར་དག་ས་ཨི་བོ་ཡ་བོ་མ་ནེ་ང་ཏང་རྒྱ་གར་གང་པོའི་ནང་ཡོད་ཀྱག་ག་གི་ཕ་མ་ནང་ཨིན་སི་ཊི་ཊུ་ཤན་ཚང་མའི་ཀ་གི་ང་ཏི་ཀྱ་ICAR རི་ཀོག་ནའིཛ་ཡུ་ནི་ཝར་སི་ཊི་ཨིན་ནོག་མ་ནོག་ཟེར་ཁན་ནི་སྤེ་རའི་ཀ་ཨི་ང་ཏང་ICAR ཡ་ལེ་ཨོ་ཕི་ཤལ་ལི་ཅིག་གེ་ཕིངས་དུག་ཡ་ལེ། མ་ནེ་ཁོ་རང་ངོ་ནེ་གོ་ཝར་མེནཊ་རི་ནོ་ཊིས་ཤིག་ཕིངས་དུག་པབ་ལིག་ཏུ་རྒྱ་གར་གང་པོའི་ནང་ཡོད་ངས་སིལ་ཏེ་ངས་ཚང་མ་ཧ་གོ་བྱུང་ས་ནོག་ཡ་ལེ། ཏེ་ན་ཏེ་བོ་ཞུས་ཏེ་དུག་གི་ICAR བོ་ཁྱེར་ཏེ་ན་ non-statutory status and ICAR does not give recognition and affiliation to any university or any program offered by the institute. དོན་དག་པོ་ཏེ་བོ་ཞུས་ཏེ་དུག་གི་ICAR བོ་ཁྱེར་ཏེ་ན་ non-statutory body ཞིག་ཟེར་ན་ལེ་ང་ཏང་ཀ་བོ་ང་ཏང་ཁྲིམས་ཅོ་མི་ཉན་ཁན་ཅིག་ཡ་ལེ། ཨོ་ཊོ་ནོ་མས་བོ་ཌི་ང་ཏང་ལོ་ཅོ་མི་ཉན་ཁན་ཅིག་ནོག་ཡ་ལེ། ཨིན་པ་ནི་ཕ་ལ་ICAR does not give recognition and affiliation. ICAR མ་ནེ་ཨེ་ཕི་ལི་ཡེ་ཤན་ནང་རི་ཀོག་ནི་ཤན་ཅིག་མ་ནེ་ཏང་མེ་ནོག་ཟེར་ཅིག་ཁོ་ནི་ཀི་ལི་ཡར་ལི་ཨི་ཨོར་ཌར་ཡང་བྲིས་དུག་ཡ་ལེ། ཏོ་ཏེ་ཕེ་བྲིས་སོང་ང་ཏང་དག་ས་ལ་དྭགས་ས་ངའི་ཨེཌ་མི་ཤན་པྲོ་སེས་ཅབ་སི་ཊཱཊ་ཆེན་པོ་ཏེ་ན་འོ་ཡ་ཚང་མའི་ནང་ཕི་ལ་ཀིས་ཀི་ICAR རི་ཀོག་ནའིཛ་མེད་པ་ཀ་ཟུག་སི་ཊཱཊ་ཅོས་སོང་ཟེར་ཁན་ཅིག་སོ་ལེ། ཏེ་ནི་ICAR ཨེ་ཀི་རེ་ཌི་ཤན་མ་ནེ་ཏང་མོག་ལེ། ཨེ་ཀི་རེ་ཌི་ཤན། ཨེ་ཀི་རེ་ཌི་ཤན་ནང་ཨེ་ཕི་ལི་ཡེ་ཤན་རི་ཀོག་ནི་ཤན་ཀོན་ཕིའུ་ཤན་མང་པོ་རྒྱག་ཡ་ལེ་ན་མི་ཚང་མ། དག་ས་ངས་ཞུ་མེད་ལེ། རི་ཀོག་ནི་ཤན་ནང་ཨེ་ཕི་ལི་ཡེ་ཤན་བོ་ཅིག་ཅིག་ནོག་ཡ་ལེ། རི་ཀོག་ནའིཛ། ཨེ་ཀི་རེ་ཌི་ཤན་བོ་ཟེར་ན་ཅི་ནོག་ཟེར་ན་ཨེ་ཀི་རེ་ཌི་ཤན་བོ་ཅི་ཕེ་ཏང་སོང་ཟེར་ན་ICAR གི་ང་ཏང་དག་ས་རྒྱ་གར་གང་པོའི་ནང་ཙམ་ཞིག་ང་ཏང་ཨེག་རི་ཀལ་ཅར་ཡུ་ནི་ཝར་སི་ཊི་ཡོད། ཏེ་ན་ཀོ་ལི་ཊི་ཡང་རྒྱལ་ལ་ཐར་སིལ་པའི་ང་ཏང་ཀོར་སི་ཡ་ང་ཏང་སྦྱོང་བརྡར་བོ་ཏང་ཅེས་ཕེ་ཡ་ཀོ་ལི་ཊི་ཨེ་ཤུ་རེན་སི་ཕེ་ཡ་ཨི་དག་ས་ཨེ་ཀི་རེ་ཌི་ཤན་སིས་ཊམ་བོ་ཏང་སོང་ག་ལེ། སོང་པ་སང་ཡང་ཏོའང་སྤེ་ར་དུག་ག་ལེ། ཨི་ཨེ་ཀི་རེ་ཌི་ཤན་བོ་ICAR 5 ལོ་ལྔའི་ཕེ་མེ་ས་ལ་མུ་ཡ་ལེ། སོང་པ་ང་ཏང་ལྟོས་ཟེར་མོ་གི་ICAR རི་ཀོག་ནའིཛ་ཨིན་ICAR རི་ཀོག་ནའིཛ་ཟེར་ཅེས་སོ། ཏེའུ་མ་ནེ་ཡང་ཊར་མི་ནོ་ལོ་ཇི་མིང་བོ་ཚང་མ་ནོར་ཏེ་འདུག་ཡ་ལེ། ཨ་སྟི་ICAR ཨེ་ཀི་རི་གེ་ཊེཌ་ཡུ་ནི་ཝར་སི་ཊི་ཨིན་ཇེ་སེ་སི་ཀོ་ཨསཊ་ནོག་ཡ་ལེ། པན་ཇབ་ཨེག་རི་ཀལ་ཅར་ཡུ་ནི་ཝར་སི་ཊི་ནོག། ཏ་མིལ་ནཱ་ཌུ་ཨེག་རི་ཀལ་ཅར་མ་ཡིན་པའི་ཀོ་ལེཇ་ནོག། ཏེ་ཚང་མ་ICAR ཨེ་ཀི་རི་གེ་ཊེཌ་ཡུ་ནི་ཝར་སི་ཊི་ནོག། ཨེག་རི་ཀལ་ཅར་ཡུ་ནི་ཝར་སི་ཊི་སོང་ལེ། ཏེ་ནེ་ཐུགས་རྗེ་ཆེ་ཌོག་ཊར་ལེ། ཏེ་ནེ་གཞན་དང་ཉེ་རང་School of Agriculture Science of Technology སྐོར་ལ་ཏེ་ནེ་མ་མང་པོ་ཞིག་ཏེ་ནེ་ང་ན་ཞིབ་གསལ་ང་ཏང་ཤད་རྒྱུ་མ་མང་པོ་འདུག། ཨིན་ནའང་ཏེ་ནེ་ང་ཏང་དག་ས་དུས་ཚོད་དེ་ཏེ་ནེ་ང་ཏང་དགོངས་པ་སལ་ལ་མི་རུ་དགོངས་ལེ་ཇུ། ཏེ་ནེ་དེ་རིང་ང་ཏང་སྒྲིག་རིམ་པོ་ཨིན་ནེ་ཀ་བོར་ཨིན། ཌོག་ཊར་ལེ་དེ་རིང་ཉེ་རང་ང་ཏང་ཡུ་ནི་ཝར་སི་ཊི་སོ་མ་བི་ཀ་ནེ་ཏེ་ནེ་ཨེག་རི་ཀལ་ཅར་ཡུ་ནི་ཝར་སི་ཊི་སྐོར་ལ་ཏེ་ནེ་ཞིབ་གསལ་མོལ་ཅེས་ལ་ཐུགས་རྗེ་ཆེ་དགོངས་ལེ་ཇུ། ཇུ་ལེ། ཇུ་ལེ། ལ་དེ་རིང་ད་ནི་ཉི་ལི་ལམ་བོ་ཉི་ལམ་བཟང་བོ་རི་ཐོ། ཧེ་ལ་ཞག་བཟང་ཚ་ལ་ནི་ཉི་ལི་ལམ་བོ་ཉི་ལམ་སེམས་འབྲེལ་ཅན་ཐོ། རྡེ་ལ་ཆུ་ནང་རྒྱ་མཚོ་ཆེ་ལེན་མེ་ཀ་ལྕགས་ཟམ་ཚུགས་པ་རིག་ཐོ། ཧེ་ལ་ཧ་ན་མུ་ལུ་ཏི་ཆུ་ལུན་པོ་ཆུའི་ཀ་རིང་བ་རིག་ཐོ། རེ་ལ་བི་མོ་ཀན་ཇ་ལང་སྟེ་ནང་ང་ལ་མོ་ཞིག་གང་ཐོ། ཧེ་ལ་ཧ་བི་ཙི་ལི་སྐན་ཇ་ལང་སྟེ་ནང་ང་ལ་ཙི་ཞིག་གང་སྐོ། ཧེ་ལ་ཆུང་ཙེ་ཅོ་ལ་ཅོ་ཇ་ལང་སྟེ་ནང་ང་སང་ཤུག་ཤུག་རིག་ཛ། ཧེ་ལ་ཆུང་ཙེ་ཅོ་ལོ་ལ་ཅོ་ཇ་ལང་སྟེ་ནང་སང་སང་ཤུག་ཤུག་རིག་ཛ། རེ་ལ་ང་ཏི་ཡུལ་ལི་ཁྱོ་ལོ་ཏོང་གུན་སྟག་ཚོར་ཚིགས་པ་ནང་འདྲ། ཧེ་ལ་ཚང་ར་ན་ལང་ར་ཁྱོ་ལོ་ཏོང་གུན་སྟག་ཚོར་ཚིགས་པ་ནང་འདྲ། ཧེ་ལ་ཡས་པ་ཕུ་ཏུང་སྤ་ལ་རེ་ནང་ང་ཏང་ཡ་སི་གང་ཁོ། ཧེ་ལ་ཡོ་མ་ཕུ་ཏུང་སྤ་ལ་རེ་ནང་ང་ཏང་ཡོ་ནི་གང་ཁོ། རེ་ལ་ང་ཏི་ཡུལ་ལི་ན་ལ་ཆུང་གུན་གྲོ་ཡོ་ཡས་པ་ནང་འདྲ། ཧེ་ལ་ཚང་ར་ན་ལང་རེ་ན་ལ་ཆུང་གུན་གྲོ་ཡོ་ཡས་པ་ནང་འདྲ། རེ་ལ་ཡོ་མ་ཕུ་ཏུང་སྤ་ལ་རེ་ནང་ང་ཏང་ཡོ་ནི་གང་ཁོ། ཧོ་ལ་ཡོ་མ་མེ་ལེན་ཛེ་སྤ་ལ་རེ་ནང་ང་ཏང་ཡོ་ནི་གང་ཁོ། آداب ناظرین، کٲشِرٮ۪ن خبرن ہُنٛد بُلٹن ہٮ۪تھ چھُ مُزمل کمبے حٲضِر۔ پیش چھِ خبر۔ نیشنل کانفرنسٕچ لیجسلیٹو پارٹی میٹنگ چھِ آز سرینگرٕ منعقد۔